ཡ་ཇུ་ལེ་ཚང་མ་ལ། ང་བཀྲ་ཤིས་ཚེ་རིང་ཡུ་ཊུབ་པར། ཏེ་ནེ་དེ་རིང་ང་ར་ལ་ཀུང་ནང་མ་སླེབས་སེ་ཡོད། ར་ལ་ཀུང་ནང་མ་ན་ཕི་མེ་ལ་ནོག་ཡ་ལེ། ལ་མ་མཐོན་པོ་འདུག་གོ། ཏེ་ནེ་ཏེ་རྒྱབ་ན་ཡང་ཨི་ཟ་ཅིག་ལ་ཨི་ཟ་ཅིག་འཛེག་དགོས་འདུག་ག་རྒྱབ་པོ་ན། ཏེ་ནེ་ཁོང་ར་ལ་ཀུང་ཕི་མ་ན་ནང་མའི་ཁྱད་པར་པོ་ཨི་ཟ་ཅིག་ལ་མཐོན་པོ་འཛེག་དགོས་འདུག། ཏེ་ནེ་ལ་རྒྱབ་པོ་འདུག་ཡ་ལེ། ཏེ་བརྙན་ཐུང་པོ་ཉེ་ཞ་གཟིགས་འབུལ་ལ་ཕུལ་ཏེ་གི་དག་ས་ར་ལ་ཀུང་ནང་མའི་ཀ་ཞིང་ཨིན་ནོག། འདི་ཡོག་པོ་སའང་ཞིང་འདུག། འདི་ལྟའང་ཞིང་འདུག། ད་ཞིང་དང་མ་རྒྱས་པ་ནང་ཆེན་མོ་འདུག། འདི་ར་ལ་ཀུང་ནང་མ་ཡ་ལེ། ཕྱི་མ་སང་མ་ཡོད་ད་བསམ་བསམ་ནི་ཚོར་རག་ཏེ་གི་སྐུ་གདུང་མཆོད་རྟེན་ཅིག་ཡང་བཞུགས་སེ་འདུག་ཡ་ལེ། ཨ་ན་རི་ཏེ་ནེ་ས་ཤག་མ་མང་མང་མོ་སྤུངས་ཁན་ཅིག་རི་ཞིག་འདུག། ཁྱད་པར་ཅན་ཅིག་འདུག་ཡ་ལེ། དོ་འོ་རྟེན་འབྲེལ་ཅན་ཅིག་འདུག། ད་འདི་གི་ལ་རྒྱ་ལམ་སླེབས་པའི་དུས་ལ་ཏེ་ལམ་མ་བ་ཞེ་ཏིང་ཅ་ནང་ཡ་ཏེ་ནེ་ཀ་མི་ཊར་ཧལ་ཅིག་ཅ་ནང་ཅིག་ཅ་དགོན་པ་ཅིག་ཅ་མ་ནེ་མ་ཐང་ཞིག་སོབ་ཅོ་ཅ་ཅི་པ་ཤག་མ་མ་ན་ཨ་ན་ཁོ་རང་སྤུངས་སེ་ཤག་མ་རུག་རུག་མ་ནེ་བདེ་མོ་འདུག་ཡ་ལེ། ཏེ་ནེ་ཡེ་ཡོད་བརྙན་ཐུང་པོ་ཉེ་ཞ་གཟིགས་འབུལ་ལ་ཕུལ་ལེད། ཁྲི་ཀ་ཏེ་ཤག་མ་སྤུངས་ཁན་ན་ཙོགས་མེད་ནེ་ཡང་ཀམ་པ་ནི་ཡིན་ཅི་ནི་ཅི་ཡུག་ཤི་ཅང་མ་ནོག་ཡ་ལེ། ཁོ་རང་ཀུ་དུ་ར་ཏེ་ཤག་མ་ཁོ་རང་ཡ་ན་རོག་རོག་མི་ནུག་ཡ་ལ་ཞི་མོ་མི་ནུག། ཧི་སབ་པོ་འདུག་ཡ་ལེ། བ་ཞི་ར་ཁོ་རང་སྟབས་བཏང་ཚོགས་ཆོག་འདུག་ཡ། ཐུགས་རྗེ་ཆེ། ཏེ་ནེ་ཡི་ཀ་གཟིགས་ས་མཛད། ཉེ་ཞ་ཏེ་ནེ་ངའི་བརྙན་ཐུང་པོ་གཟིགས་འབུལ་ལ་ཕུལ་ལེད། དག་ས་ཡི་ཀ་ན་གྲོང་པ་དྲུག་བདུན་ཅིག་ར་ལ་ཀུང་ནང་མ་འདུག། ཡ་ཏེ་ནེ་ངའི་ཞུ་བ་ལ་ཐུགས་སྣང་ས་ལེ་འགྲོ་ས་ལེ་མེད་འགྲོ་ཉན་ནེ་འགྲོ་ཉན་ནེ་མེད་འགྲོ། ཏེ་དེའུ་ཏེ་བརྙན་ཐུང་པོ་ཏེ་ར་ལ་ཀུང་པ་ནང་མ་པ་ཁོ་ན་ངའི་རུ་སྐད་ཞིག་བསམ་ཚུལ་ཅིག་བཤད་དེ་ནེ་ཡོག་པ་ཡི་ཀ་ན་ཞིང་ཡོད་ནོག་ཡ་ལེ། ཞིང་ནང་འོལ་ནང་ཏེ་ཞིང་ཚང་མ་འདི་ན་འཁོར་པོ་ཡོད་ནོག་ག་ན། ལུང་པ་སུམ་མདོ་འདུག་ཡ། ལིང་ཤེད་ཕྱོགས་ལ་ཆ་སེ་ལམ་པོ་ཨ་ན་འདི་འོ་ལག་པ་ཡོད་ཡས་པ་ཕྱོགས་ལ་ཆ་ནོག་ལ། ཏེ་ག་ལིང་ཤེད་ལ་ཆ་སེ་ལུང་པ་སུམ་མདོ་ནོག་ཡ་ལེ། ཏེ་བརྙན་ཐུང་པོ་ངའི་སྤེ་ཤལ་ཏེ་ནེ་ར་ལ་ཀུང་ནང་མ་ཏེ་ནེ་ཏེའོ་ངའི་རུ་སྐད་ཞིག་ཡིན་ཉན་ན་ཏེ་བསམ་ཚུལ་ཅིག་ང་རང་བསམ་ཚུལ་ཅིག་བཤད་དེན་བསམ་ད་ང་བསམ་ཚུལ་ཅིག་ཅི་འདུག་ལྟས་པ་སང་ན་ཡ་ལེ། ཏེ་ནེ་ཡ་ལ་མ་བདེ་མོ་འདུག་ཡ་ལེ། ཡ་ལ་མ་ན་ག་ན་ག་རང་བདེ་མོ་ཀྱག་པ་ཡིན་ནང་ཏེ་དུ་རུ་ནམ་ཟར་དགུན་དུས་པོ་ལ་ཏེ་ནེ་ཡ་ཡོན་ཏན་ནི་ཚུལ་ལ་སྐལ་བ་བར་དོ་ཡོད། དེ་ཁམ་པོ་དོ་ཚང་མ་ཉེ་ཞའི་བརྙན་ཐུང་པོ་གསན་ཏེ་འགྲོ་ཚོར་ཏེ་འགྲོ་ཉན་ནེ་འགྲོ་ཡ་ལེ། ལགས་སེ་དཔོན་པོ་ཚང་མའི་སྙན་ལམ་ཚུགས་པ་ཟངས་དཀར་རི་དག་ས་ཁོང་ཡོད། ཏེ་ནེ་ཀོན་སེ་ལར་སྤྱི་འཐུས་ཀུན་ནི་སྙན་ལམ་མ་འཕྲོད་ཁག་འཕྲོད་དེ་འགྲོ། ཏེ་ནེ་སྐལ་བ་བར་དོ་ཡོན་ཏན་ནི་སྐལ་བ་བར་དོ་མ་མང་ཆེ་རྒྱ་ལམ་ནང་ཡོན་ཏན་ནི་སྐོར་ལ་མང་ཆེ་རིག་ཁོང་མོལ་འདུག་ཡ་ལེ། ཏེ་ནེ་ཏེ་ན་ཚོགས་ལ་མི་རིགས་ག་དག་ས་ཡི་ཀ་ན་ལ་ག་འདུག། ཏེ་ནེ་ཡོད་སྨན་པོ་ཁྱོངས་སེ་ཐོ་རེ་ཅ་དར་ན་ཁྱོངས་ཅན་ཡང་སྨན་ཁོ་རེ་ཁོང་སྐྱོད་ཅན་མོལ་འདུག་ཡ་ལེ། ཏེ་ནེ་ངས་ཉེ་ཞ་ར་ལ་ཀུང་ནང་མ་ཀུན་ན་ད་ཅི་ཟེར་ཅན་ཟེར་ན་ཁྱེད་རང་ཉེ་ཞ་ཚང་མ་རྒན་པ་འགྲོ་གཞོན་པ་འགྲོ་ཉེ་ཞ་ཏེའོ་ང་རང་བསམ་ཚུལ་ཅིག་བྱས་ཏེ་ཏེ་ཉེ་ཞའི་ཁང་པའོ་ཁྱེར་ན་རྒྱ་ལམ་སླེབས་པའི་དུས་ལ་ཕར་ཁ་ལ་བརྩིགས་ན་ཏེ་ནེ་ཤ་ཉིད་ཉི་མ་དྲོན་མོ་ཕོག་ཆ་ཞིག་ང་རང་བསམ་ཚུལ་ཅིག་བྱས་ཏེ་ཉེ་རང་ཐུགས་ཕན་སོབ་ན་ཏེ་ཁང་པ་ལམ་སླེབས་པའི་དུས་ལ་ཁང་པ་སོ་མ་ཅིག་ཁྱེར་ན་ཁང་པ་སོ་མ་ཕར་ཁ་ལ་བརྩིགས་ན་ཆུ་ཏེ་ན་ཡོག་པ་ཡ་ཆུ་ཉི་མོ་འདུག། ཡ་ཁ་ཁ་རུད་མ་ན་ཇིའུ་ཆི་ཡོང་སྟངས་ཆ་ཞིག་ཚོ་ཞིག་མི་ནུག་པུ་རི་ཨ་ཀ་ན་ཟུག་ཞིག་འདུག། དོ་ཤར་པོ་སོང་པ་སང་ན་ཉི་མ་རིང་མོ་རི་ཆ་ཆ་ཆ་འདུག་ས་མ་ཡ་ལ་ད་ཉི་མ་རྒོ་ཤ་མ་ནོག་པ་ཡ་ལ་དེ་ཉི་མ་མ་རིང་མོ་འདུག་ཡ་ལེ། ཉི་མ་རིང་མོ་ཙག་ག་ང་ཏོག་ཤར་པ་མི་ཏོག་ར་ག་སོང་པ་ཉི་མ་ཕོག་འདུག་བཞུར་ཡ་ལེ། ཁོང་ཟེར་ནེ་དེའོ་ལ་ངས་རུ་སྐད་ཞིག་ཏོ་ན་ཀ་ཉི་མ་ཡ་ལ་རི་ཕོག་ཆ་ཤར་པོ་སོང་པ་སང་ན་ཉི་མ་ཡ་ལ་ཕོག་ཆ་ནང་དྲོན་མོ་ལུ་ཤར་ནོ་དང་དེ་སོ་ལར་སིས་ཊེམ་ཅོ་ན་འོ་དེ་ཡབ་པོ་འཕྲེད་པོ་རག་ནག་པོ་ཚ་ཚ་ཡ་དག་ས་དེ་རྒྱ་ལམ་སླེབས་པའི་དུས་ལ་མི་ཤིན་མི་འདྲ་མི་འདྲ་མི་ཤིན་ལེ་མ་རག་དེ་ནེ་དེ་གའི་སང་མ་རེ་དེ་ན་ག་ས་རྒྱ་ལ་ཡོད་འགྱུར་ཡ་ལེ། དེ་ནེ་དེའོ་སོང་པ་སང་ན་ངས་ཉེ་ཞ་དེ་ནེ་ཐུགས་ཕན་ཅིག་སོབ་ན་ཕན་ན་བསམ་སེ་ཞུས་བཏང་སིན། གཞན་ཉེ་ཞ་རང་མཁྱེན་པོ་ཟབ་མོ་ནོག། དེ་ནེ་སིལ་ཁན་ནང་ཡིན་ནོག། མ་སིལ་ཁན་ནང་ཡོད་འགྲོ། དེ་ནེ་ང་རང་མ་སིལ་ཁན་ཅིག་ང་རང་བསམ་ཚུལ་ཅིག་བཤད་དང་ཟ་ཉི་མ་དྲོན་མོ་ཕོག་ཆ་ཞིག་ཤ་ཉིད་པོ་ཨའུ་འདུག། དག་ས་དགུན་ན་ཉི་མ་རྒོ་དོམ་མེད་ཁྱག། དགུན་ན་ཉི་མ་རྒོ་དོམ་མེད་ཁྱག། དགུན་ན་ཉི་མ་རྒོ་དོམ་མེད་ནོག། ཡ་ལ་ཉི་མ་རྒོ་དོམ་མེད་ཁྱག་ཡ་ལེ། དེ་ན་དེ་ནེ་ཁ་ཁྲི་ལེ་ཟུག་སྤེ་ར་ནང་ནོར་འཁྲུལ་ཆ་རག། དེ་ནེ་ཡ་ལ་ཉི་མ་ཅང་ཁོ་རིང་མོ་ཡོད་ན་མེད་ན་ང་ཏང་དེ་གའི་ནང་ཚད་པ་ཡོང་ནོག། དེ་ནེ་དགུན་ན་ཆོག་པའི་ཉི་མ་ནང་བོ་རྩིག་ན་ཉེ་ཞ་ཉེ་ལོགས་སི་ཀ་དེ་ནེ་སོ་ལར་སིས་ཊེམ་ཅོ་ན་ཉེ་ན་དགུན་ན་ཤིང་བཏང་སེ་དེ་ནེ་ཤིང་རུལ་ལི་དུད་པ་མིག་ཚེ་མིག་སྤེ་ར་ནོ་མ་ལ། སེམས་སི་ཉི་མོ་མ་ཐོབ་མ་མཐོང་མ་ལོ་དེ་ཙོགས་ལ་དེ་ནེ་འཕྲོས་པ་ཐུབ་པ་ལོང་ཐམས་ཤིག་བཤད་བཏང་སིན། ཐུགས་ཕན་སོབ་སེ་འགྲོ་སོབ་སེ་མེད་འགྲོ་ཉན་ནེ་འདུག་ཉན་ནེ་མེད་འགྲོ་ཉན་ན་དེ་ནི་ཐུགས་རྗེ་ཆེ། མ་ཉན་ན་མ་ཉན་ན་ཐུགས་རྗེ་ཆེ། གསན་ན་གསན་ན་ཐུགས་རྗེ་ཆེ། མ་གསན་ན་མ་གསན་ན་ཐུགས་རྗེ་ཆེ། ཡ་ཇུ་ལེ། དེ་ནི་ཡ་ཅི་མི་ནི་མི་ཞུ། ཡ་དེ་ནི་སྔ་ཐོག་ང་ཞ་དེ་ནི་ར་ལ་ཀུང་བི་མ་ཡང་གུ་ལེ་གུ་ལེ་ག་ཁྲུ་ཐབ་ཆ་བཞིན་དུ་ཐུགས་རྗེ་ཆེ།